ୟା, କେଁ ହେଲା ରେ ବାବୁ, କେଟା ବସଲୁ ଆର୍ ଭାବୁଛୁ? ମୁଇଁ ତ ଗୁଟେ କଥା ଗୁଟେ ଏତ୍ ଦିନ ତ ବୁଝି ନି ପାରବାର ଗୋ ବାପା। ଇ ବୁଆ, କେଁ କଥା ବୁଝି ନି ପାରବାର୍ ରେ ତୁଇ? ଦେଖ, ସ୍କୁଲ ଗୁଟେ ମନ୍ଦିର କେଜି ଗୋ ବାପା। ହଏ, ମନ୍ଦିର ତ। ସ୍କୁଲ ଗୁଟେ ବିଦ୍ୟା ମନ୍ଦିର କେଜି। ହଏ, ବିଦ୍ୟା ମନ୍ଦିର ତ। ସ୍କୁଲରେ ଗଣେଶ ଭଗବାନ କେ ପୂଜା କରସୁଁ, ସରସ୍ୱତୀ ମାତା କେ ପୂଜା କରସୁଁ କେଜି। ହଏ। ଆର୍ କେନ୍ତା ସେ ବାପା ଲୋକ ମାନେ ବୁଟ ସୁଟ ଚପଲ ପିନ୍ଧି କରି ସ୍କୁଲ ଭିତର କେ ଯାଏସନ୍ ଯେ? ଆମେ ମନ୍ଦିର କେ ପୂଜା କରି ଯାଏସୁଁ ଯେ ବୁଟ ସୁଟ ପିନ୍ଧି କରି ଯାଏସୁଁ କେ? ये बड़ी अच्छी बात। ସତ୍ କଥାଟେ ଲେକିନ୍ ରେ ବାବୁ। ସ୍କୁଲ ତ ମନ୍ଦିର ଏ, ବିଦ୍ୟାର ମନ୍ଦିର ଏ, ଫିର ବି କିନି ସ୍କୁଲ କେ ବୁଟ ସୁଟ ଚପଲ ପିନ୍ଧି କରି ଯାଏସନ୍ ଯେ ଅନ୍ୟାୟ ହେଇଛେ। ରାଇଟ କଥା କହିଲେ, ତୁଇ କେନ୍ତା ଏମିତି କଥା ଭାବଛୁ ବୋଲଛେ? ମୋର୍ ତ ଦିମାଗ ଖରାପ ହେଇଗଲା, ମୋର୍ ଦିମାଗ ଖରାପ ହେଇଗଲା। ବାପା ଗୋ। କେଁ ହେଲା ରେ ବାବୁ? ଆମର ଇ ଦେଶର ଲୋକ ମାନେ କେନ୍ତା ହେଇଗଲା ଗୋ ବାପା? କେନ୍ତା ହେଲାନି ରେ ବାବୁ? ଦେଖ, ଆଇଫୋନ ଗୁଟେ ଘିନୁଛ, ଆର୍ ମୁଇଁ 1.5 ଲାଖର ଆଇଫୋନ ଘିନଛେ, 2 ଲାଖର ଆଇଫୋନ ଘିନଛେ, 4 ଲାଖର କାର ଘିନଛେ ବୋଲସନ୍ ଯେ, 10 ଲାଖର ଲୋନ ନିଛନ୍, 8 ଲାଖର ଲୋନ ନିଛନ୍ ଯେ, ମୁଇଁ 10 ଲାଖର ଲୋନ ନିଛେ, ମୁଇଁ 8 ଲାଖର ଲୋନ ନିଛେ ବୋଲିକରି କହି ନି ପାରତ କେ ଗୋ ବାପା? ଚଲେ, ରାଇଟ କଥା କହିଲୁ ରେ ବାବୁ। 10 ଲାଖ, 8 ଲାଖର ଲୋନ ନିଥିସ ଯେ ହେଟାକେ ବି ଷ୍ଟାଟସ ତେ ଡାଲତା କି ନି? ହଁ? ମୁଇଁ 10 ଲାଖର ଲୋନ ନିଛେ ଦେଖ, ମୁଇଁ 8 ଲାଖର ଲୋନ ନିଛେ ଦେଖ ବୋଲିକରି ଖାଲି କାର ଘିନୁଛ, ଆଇଫୋନ ଘିନୁଛ ଯେ ଷ୍ଟାଟସ ତେ ଡାଲୁଛ। ଭିଜେଇ ଦେଇ ଯା। କେଁ ହେଲା ରେ ବାବୁ? ମୁଇଁ ତମକେ ଗୁଟେ କଥା ଗୁଟେ ପଚରାବାର ଅଛି। କେଁ କଥା ପଚରାବୁ? ପଚରା। ଦେଖ, ମନ୍ଦିର ନେ ପ୍ରସାଦ ଚଢ଼ାସନ୍ ଯେ, ହଁ। ସବକେ ବାଣ୍ଟସନ୍। ହଁ। ଆର୍ ମନ୍ଦିର ନେ ପଇସା ଚଢ଼ାସନ୍ ଯେ ଗୋ ବାପା। ହଁ। ହେନ୍ତା ସବକେ ନି ବାଟନ୍ ଯେ? बात तो सही है। କେଜାନି ବା କେନ୍ତା ନି ବାଟନ୍ ଯେ, ଏଟା ତ ମୁଇଁ ବି ନି ଜାନେ ରେ ବାବୁ। ତମେ ମାନେ ଜାନସ ବୋଇଲେ କମେଣ୍ଟ ଥି ବତାଅ। ଓଏ, ବତାଅ, ବତାଅ। ଆରେ ନା, ନା। ବାପା ଗୋ, ଏ ବାପା ଗୋ। କେଁ ହେଲା ରେ ବାବୁ? ମୁଇଁ ଯେନ୍ ପରୀକ୍ଷା ଦେଇଥିଲି କିନି ଗୋ ବାପା, ହଁ? ହେତିନେ ମୁଇଁ ପାସ୍ ହେଇଗଲି ଗୋ ବାପା। ପାସ୍ ହେଇଗଲୁ? ହଁ। ବାଃ, ବାଃ ରେ ବେଟା, ମୋର୍ ବାପା କେ ରେ, ଇଟା ସୁନା ନା ମୋର୍ ପିଲା ରେ ମା, ହଁ। ପରୀକ୍ଷା ଦି ପାସ୍ ହେଇଗଲୁ ବେଟା। ହଁ। ଭେରି ଗୁଡ୍, ୱାରେ। ନାଇଁ ବେଟା, ନାଇଁ। ନାଇଁ। ଇ 1000 ଟଙ୍କା ନେ, ତୋର୍ ସାଙ୍ଗ ମାନକର୍ ସାଙ୍ଗେ ପାର୍ଟି କରବୁ ଯା। ଜିଆ। ବାପା ଗୋ। କେଁ ହେଲା ରେ? ତ ପରୀକ୍ଷା ଥି ପାସ୍ କଲେ ବାଇକ୍ ଗୁଟେ ଘିନି ବୋଲୁଥିଲେ କେଜି ଗୋ ବାପା? ହେଟା କେ ଗା, ହେଟା ମୁଇଁ ମଜାକ କରିଥିଲି ରେ ବାବୁ। ମୁଇଁ ହେଲେ କେନ୍ତା ପାସ୍ କରିଛେ? ମୁଇଁ ତ ମଜାକ କରିଥିଲି। ଜଟା ଭରତ ରେ, ଏ! ବାପା! ଓ ବାପା! ଜିଆ, ତମେ ଇନ ବସଛ, ମୁଇଁ ଯେ ତମକେ ଘରେ ନେ ଖୋଜୁଛେ ସବୁବାର। ଇନ କେଁ ବସଛ ବାପା? ମୁଇଁ ତ ଗା ମା ପୁରା କନଫ୍ୟୁଜ ଥି ଅଛେଁ, ଜାନଲୁ କି ନି? କାହାକେ ବଚାମି ମୁଇଁ କିଛି ବୁଝି ନି ପାରୁଛେଁ। କାହାକେ ବଚାବ? କେନ୍ତା କହୁଛ, ଭଲସେ କହ। ତମର କଥା କେ ତୁମି ବୁଝି ନି ପାର। ହଏ ଗା, ବେଲେ ଦେଖ, ମଦ ପିଇଲେ କିଡନୀ ଖରାପ ହେଇଯିବା, ଆର୍ ଯଦି ମଦ ନି ପିଇମି ନା, ବେଲେ ଦୋସ୍ତି ଖରାପ ହେଇଯିବା। ହେଟା ତ ମୁଇଁ ବୁଝି ନି ପାରୁଛେଁ, କାହାକେ ବଚାମି ବୋଲୁଛେଁ। ତମେ କାହାକେ ପୁଛି ନି ବଚାଅ ଗୋ ବାପା, ପହଲା ତମର ଇଜ୍ଜତ କେ ବଚାଅ। ମଦ ପିଇ କରି ହେନ ସେନ ଉଲି ଦେଇଥିସ ଯେ। ଏ ବାବୁ ସମରାଜ। ହଁ? ଏ ବାବୁ, ତୋ କଥା ଗୁଟେ ପଚରାବାର ଅଛି ଗା। ହଁ। ତୋକେ ଜୀବନ ନେ କାଣା ଦରକାର ଯେ କହ ତ ରେ ବାବୁ? କାଣା ଦରକାର? ମକେ କିଛି ନା ଗୋ ବାପା, ବହୁତ ସାରା ପଇସା ଦରକାର। ପିଲା ନି ତ, ଏ ପଇସାର କଥା ଯେନ୍ନି କହିଲୁ କେଁ? ହଁ। ହେ ପଇସା କେ ତୁଇ ସାଇଡ୍ ନେ ରଖ। ହଁ। ଆରେ ଏବେ କହ, ତୋକେ ଜୀବନ ନେ କାଣା ଦରକାର ଯେ କହ? କାଣା ଦରକାର? ଆଉ କାଣା କହିବି? ମକେ କିଛି ନା ଗୋ ବାପା, ହେ ସାଇଡ୍ ଥି ରଖଲା ପଇସା ଏକା ଦରକାର। ସାଇଡ୍ ଥି ରଖଲା ପଇସା ତମକେ ବି ଦରକାର କେଁ? ଜଲଦି ଜଲଦି କମେଣ୍ଟ କର। ଓଏ, ସାଇଡ୍ ଥି ପିଲା ପଇସା ରଖିଛେ, ଦେବା ତମକେ, କମେଣ୍ଟ କର। ଭକୁଆ ପିଲା ଭାଇ। ଆରେ, ଏ ବାବୁ, ତୋର ନାଁ କାଣା? କମଲେଶ ନାୟକ। କମଲେଶ, ଆରେ, ପିଲାଟା ତୁ ଏଡ଼ିକିଟି ସ୍କୁଲ ନ ଯାଇକି ପାଠ ନ ପଢୁନୁ, ପାର୍କରେ ଆସି ଖେଳୁଛୁ ରେ? ଆଜି ସଣ୍ଡେ, ସଣ୍ଡେ ନେ କେନେ ସ୍କୁଲ ଯାସି କେଁ? ଭଗବାନ ହେଲେ। ଖେଳେ, ଖେଳେ। ମାମା, ଆଜି ସଣ୍ଡେ ପରା। ପିଲା କିଏ ଦେଖିନି ତ? ମାରିବ କିଏ ଦେଖିନି? चलते चलते यूं ही रुक जाता हूँ मैं, बैठे बैठे यूं ही सो जाता हूँ मैं, क्या यही प्यार है? ଇଟା ପ୍ୟାର ଫ୍ୟାର କିଛି ନି ସେ ବାପା, ଇଟା କମଜୋରି ଏ। ସକାଲୁ ଉଠ ଆର୍ ଗୁଲକଣ୍ଡି ପିଅ, ଆର୍ ଫଲ ମୂଲ ବି ଦୁଇଟା ଖ। कैसे कैसे लोग रहते हैं। ବାପା ଗୋ। କେଁ ହେଲା ରେ ବାବୁ? ଏବେ ଥଣ୍ଡା ମାସ ଷ୍ଟାର୍ଟ ହେଲାନ ଗୋ ବାପା। ହଁ ଯେ, କେଁ ହେଲା? ଟୁକିଲ ଲୋକମାନେ ଏକ ସେ ଏକ ବଡି ଲୋସନ ଲଗାବେ ନା। ହଁ ଯେ, କେଁ ହେଲା? ହେଲେ ଆମର୍ ପିଲା ଲୋକ ସୋରଷ ତେଲ ଆରୁ ନଡ଼ିଆ ତେଲର ଆଗେ ସବୁ ଫେଲ୍ ଏ। ଠିକ ବୋଲଛ। ଆକ୍ଚୁଆଲି ରାଇଟ୍ କଥା ଏ। ଆମର୍ ପିଲା ଲୋକର୍ ସୋରଷ ତେଲ ଆର୍ ନଡ଼ିଆ ତେଲକେ କେଟା ପାରବା ରେ, ସବୁ ଫେଲ୍ ଏ। ହଁ, ବଡି ଲୋସନ ହଉ କି ଯେଟା ବି। ବଡି ଲୋସନ ହଉ କି ଯେଟା ବି ତ ରାଇଟ୍ କଥା ଏ। ଏ ମା ଗୋ, ଦାନ୍ତ ଦୁଖା। ବାପା ଗୋ। କେଁ ହେଲା ରେ ବାବୁ? ମୁଇଁ ତମକେ ଗୁଟେ କଥା ଗୁଟେ ପଚରାବାର ଅଛି। କେଁ କଥା ପଚରାବୁ, ପଚରା। ଦେଖ, ଗୁଟେ କଥା ତି, ହଁ, ଘର ଭାଙ୍ଗି ବି ଯାସି, ହଁ, ଆର୍ ଘର ବନି ବି ଯାସି। କେନ୍ତା ରେ ବାବୁ? ଦେଖ, ପିଲା ଖେତି ପିତି ଘରରେ ବେଲେ, ହଁ, ବିହା ଫିକ୍ସ ହେଇଯାସି, ହଁ। ଆର୍ ପିଲା ଖେସି ପିସି ବେଲେ ବିହା କେନ୍ତା ବାପା କ୍ୟାନସଲ ହେଇଯାସି ଯେ? କେନ୍ତା ଯେ ବୁଆ? ତମେ ଜାଣିଛ ବୋଲି କମେଣ୍ଟ ଥି ବତାଅ ତ। ବତାଅ ତ। ଗୁଟେ ଏ ବାବୁ ସମରାଜ, ତୁଇ ଶୀତ ମାସେ କେନ୍ତା ରେ ବାବୁ ନି ଗାଧୁ ଯେ? କେନ୍ କହଲା? ମୁଇଁ ଗାଧୁଛେଁ ତ। ଗାଧସି ପରେ। ତୁଇ ତ ଏଜ୍ ବି ନି ଗାଧବାର୍ ଲାଗ୍ସି ଗା। ହଁ, ମୁଇଁ ନି ଗାଧବାର୍। କେଁ ହେଲାନି? ଲୋକର୍ ଦିଲ୍ ସାଫ୍ ଥିବାର୍ ଅଛେ। ଦେହି ର କେଟା। ଦେହି ତ ଆଜ୍ ଅଛେ, କାଲକେ ମେଟ୍ ମିଶି ଯିବା। ये बड़ी अच्छी बात कही आप। ଗାଧବାର୍ ଯେ କହି। ବାପା ଗୋ। କେଁ ହେଲା ରେ ବାବୁ? ପୃଥିବୀ ପରେ 24 ଘଣ୍ଟା ବୁଲୁଥିସି ନା ପରେ? ହଏ, ପୃଥିବୀ 24 ଘଣ୍ଟା ବୁଲୁଥିସି ତ। ହେନ୍ତାଲେ ଆମର୍ ଘର୍ କେନ୍ତା ଗୋ ବାପା ଦିନେ ଛନେ ବୁଲି ନି ହେବାର୍ ଯେ? ବେଡ଼ା ପିଲା ନି ତ, ପୃଥିବୀକେ ଗାଁ ଗାଁ ବୁଲୁଛେ ଯେ ଆମର୍ ଘରକେ ବୁଲି ଆସବା। ପୃଥିବୀ ସୂର୍ଯ୍ୟର ଚାରିପଟେ 24 ଘଣ୍ଟା ବୁଲୁଥିସି ରେ ବେଡ଼ା ନି ତ, ଆମର୍ ଘର ବୁଲି ଆସବା। ବାପା ଗୋ। କେଁ ହେଲା ରେ ବାବୁ? ସକାଲେ ଲେଟ୍ ଥି ଉଠବା ଲୋକକେ ଅଲସୁଆ କହେସନ୍ ଯେ ହେଟା ଆକ୍ଚୁଆଲି ଭୁଲ ଏ। ଭୁଲ କେନ୍ତା କରି ହେ? ସକାଲେ ଲେଟ୍ ଥି ଉଠବା ଲୋକକେ ଅଲସିଆ ନି ବଲବେ ଯେ ହେନ୍ତା ହେଲେ ଭଲ୍ ବଲବେ କେ? କେଟା ସେ ବଲବେ? ହେଟା ଆକ୍ଚୁଆଲି ମଣିଷ ଏ। ମଣିଷ ଏ କେନ୍ତା? ସକାଲ ସକାଲ ତ କୁକୁରା ଉଠସି ଗୋ ବାପା। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କର, କମେଣ୍ଟ କର ଆର୍ ସେୟାର କର ଆରୁ ସବସ୍କ୍ରାଇବ କରବାଟା ନାଇଁ ଭୁଲବ।